መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም መተቅብለትነ፣ ከፎ ህሌኩም? ለእግል ዮም ድሉይ ለህለ አክባር እግል ነቀድም እግልኩም ቱ። ክማ ልሙድ ሰልፍ ኩሉ አርእስ አክባር። ደረሰ ኩልያት ዲብ ሰነት ድራሰት አካዳሚት 2019 ወ20 አስክ ኩልያቶም በገሰው። ዲብ አቅሊም ጋሽ ባርካ እግል ጉድዓም ወምስኩናም ሰዳየት ተተላለ ክምሰል ህሌት ተሐበረ። እት ዐድ ወካርጅ ለነብሮ እግል ጀሀቶም ምሕክ ክራይ አብያት ወደው። አምሪከ ወጀዚረት ታይዋን እትፋቅየት ሐዳስ ክምሰል ፈርመያ ትሸርሐ። ኢራን እት አላት ኒክለስ ለሳድፍ ብቆት ነድ እዴ ቅዋት ካርጅ ዐለት ቱ ትቤ። ዲብ ሐልፈ 24 ሰዓት ቅያስ ሐማይም ኮሮና ቫይረስ እብ ብዝሔ ክምሰል ሰጀለ ተሐበረ። ምን አርእስ አክባር ተፋሲሉ። ደረሳ ኩልያት ዲብ ሰነት ድራሰት አካዳምየት 2019 ወ2020 ለተርፈዮም ደርስ እግል ለአትምሞ እብ አሳስለ ፈግረ በርናምጅ ዮም ምን ገጽ ፈጅር አስክ ኩልያቶም በገሰው። እሎም እበ ትየመመ እሎም አቶቡሳት አስክ ኩልያት ሐርስ ሐመልማሎ፣ መዕሀድ ቴክኖሎጂ ኤሪትርያ ማይ ነፍሒ እተ ክምሰልሁመ ኩልየት ፍኑን ወዕሉም እጅትማዒ ዐዲ ቀይሕ ጋይሳም ለህለው እብ አላፍ ለልትዐለቦ ደረሰ ለትመጽእ ትኒን 13 ጁላይ ድራሰቶም እግል ለአተላሉ ቱ። ውቅል ለጅነት መዳፍዐት ሕማም ኮሮና ቫይረስ እት ዮም 28 ጁን ዲብ አፍገረቶም መምርሕ ሽብህ መዲነት በህለት ሽብህ መትአንባት መዳርስ ዲብ ግርበት ወርሕ ማርስ ለትነሰአት ምስዳር አብጠሮት መዳርስ ሰነት ድራሰት 2019 ወ2020 እብ ዋጅብ እግል ትትመም ነቃስ 10 ሳምን ሰበት ሳደፈት፣ ደረሰ ዲበ ተለ ፈስል እግል ልሕለፎ ታልፎም ለህለ ደርስ ቀደም እንባተት ሰነት ድራሰት 2020 ወ21 እግል ለአትሙሙ ላዝም ሰበት ገብአ፣ ደረሰ ኩልያት ዮም 13 ጁላይ ድራሰቶም እብ ሐዲስ እግል ለአንብቶ ክምሰል ቀረረ ልትፈቀድ። ቀደም እላመ ዲብ ኩሉ ወጠን ለህለው ደረሰ 11 ፈስል ባጥረት ለዐለት ድራሰቶም እግል ለአተላሉ መምርሕ ወሽሩጣት ዳፍዐት ኮሮና ቫይረስ እበ ለሐሽም አግቡይ ዲብ ዮም 6 ጁላይ ድራሰቶም እብ ሐዲስ ክምሰል አንበተው ልትፈቀድ። ለተርፈው ደረሰ ክሎም እት ግርበት ወርሕ ኦገስት ድራሰቶም እብ ሐዲስ እንደ አንበተው፣ ታርፎም ለህላ እንደ አትመመው፣ ዲብ ተለ ሰነት ድራሰት አካዳምየት 2020 ወ21 እግል ልትዐደው በርናምጅ ጽቡጥ ህላ። ዲብ አቅሊም ጋሽ ባርካ እግል ጉድዓም ወምስኩናም ለትገብእ ሰዳየት ማል ወመዋድ ምሕኬ ክራይ አብያት ተተላለ ክምሰል ህሌት ወካይል ኤሪና ሐበረው። እብ አሳስ ለበጽሐተነ ሐብሬ፣ መሕበር ምስኩናም ሐርብ ምሔርበት ኤሪትርያ ምዲርየት ባረንቱ እግል 10 ጉድዓም አንፋሩ ናይ እክል ወስከር ሰዳየት ወደ ዲብ ሀላ፣ መሕበር ምስክና ዐቦት ወዐቅል ለቦም ፈርዕ አቅሊም ጋሽ ባርካ ህዬ ምን ዌድየት ስን ለትረከበ 14 ኩንታል እክል እግል ሬፍዐቶም ላተን ዓይለት ካፈላ። እት ምዲርየት ሞልቂ ምን ሻባት አንሳት እዳራት ደዋይሕ ደንበ ጨረር፣ ሙደርሲን አለከብያ ወአንፋር ቅዋት ድፋዕ ለአፋገረው 8000 ናቅፋ እተ ክምሰልሁመ እክል፣ ፊኖ፣ ዐደስ ወስከር ለትከምክም ሰዳየት ዲብ ባካት እግል ለህላ መርከዝ ክልኩል ለትበረዐው እት ህለው፣ ስካን እዳረት ደዋይሕ ደንበ ክሳድ፣ አፈንተረ፣ ትኩል ወሽብህ መዲነት ሞልቂ ወአንፋር ቅዋት ድፋዕ ኤሪትርያ ለትበረዐው ስቤዛት ወዲብ ጀርመን ለነብር ምዋጥን ወአንፋር መሕበር ወጠን አወልድ አንሳት ኤሪትርያ ለአፋገረያሁ 4500 ናቅፋ እግል ግድዓም ተህየበ። እምበል እሊ፣ ዲበ ምዴርየት ስካን እዳረት ደዋይሕ ጃጃሕ ወፈውሉይና 147 ጽምድ አብዕረት እንደ አትፈረረው ግራህ ዓይላት ሹሀዳ ሐርሰው። እሊ ክእነ ዲብ እንቱ፣ ዲብ ሰነይ ለነብር አሰይደ ለተብርሃን ተኸስቴ፣ ዲብ ሰነይ እግል ሰከን ወመአሰሰት ለተአጀረ አብያት ናይ ሰለስ ወርሕ ክራይ። ዲብ ካናዳ ለነብር አሰይድ ተወልዴ ብርሃኔ፣ እግል ክልኤ መአሰሳት ናይ ሰለስ ወርሕ። አሰይድ ተስፋይ ዕቅባጽዮን ወጼዋሁ አሰይድ አሺሻይ ወለንኪኤል እግል ሐተ መአሰሰት ናይ አርበዕ ወርሕ። አሰይደ ሐረጉ ክብሮም ወጼዋሃ ህዬ ዲብ ሰነይ እግል ክልኤ መአሰሰት ናይ ሰለስ ወርሕ ክራይ መሕከው። ሕድ እበ ሸቢ ዲብ ባረንቱ ለነብር አሰይድ ቴድሮስ ወልደአብ ወጼዋሁ አሰይደ ለተብርሃን መባእ ዲብ ባረንቱ እግል ሐተ መአሰሰት ናይ ወርሕ፣ ዲብ ሃይኮተ ለነብር አሰይድ ሳምሶን ክፍለማርያም እግል ሐተ መአሰሰት ናይ ሐምስ ወርሕ፣ ዲብ ቶሮንቶ ካናዳ ለትነብር አሰይደ ነጻነት መዕቀብ ዲብ ባረንቱ ዲበ ህሌት ቤታ እግል ለአጀረው ናይ ሰለስ ወርሕ ክራይ ጠለቀው። እት ዐድ ወካርጅ ለነብሮ አብያት ወመአሰሳት ለቦም መዋጥኒን እግል ጀሀቶም ምሕከ ክራይ አብያት ወደው። ተፋሲል ናይ እሊ ከበር እሊ ምን ዐሻ ዑስማን። እት ዐድ ወካርጅ ለነብሮ አብያት ወመአሰሳት ለቦም መዋጥኒን እግል ጀሀቶም ምሕከ ክራይ አብያት ወደው። እብ አሳስ ለበጽሐተነ ሐብሬ፣ ዲብ እዳረት ደዋይሕ ጸዕዳ ክርስትያን አሰይድ ገረዝግሄር ተስፋስላሴ እግል ኦሮት በዐል እጃር ናይ አርበዕ ወሬሕ፣ እት ሽዌደን ለነብር አሰይድ ነጋሲ ርእሶም እግል ኦሮት በዐል እጃር፣ እስክ ኮሮና ምን ዐድነ ስርት፣ ዓይለት መርሑም አለም ተከስተ እግል አርበዕ ሰብ እጃር ናይ ክልኤ ወሬሕ፣ እት ጀርመን ለነብር አሰይድ እዮብ ዐንደ ሃይማኖት ምስል ጼዋሁ አሰይደ ናጽነት አብርሃ እግል ሰለስ ሰብ እጃር ናይ ስስ ወሬሕ፣ አሰይድ ጸጋይ ተወልደብርሃን እግል ኦሮት በዐል እጃር ናይ ክልኤ ወሬሕ፣ ዓይለት መርሑም ስዩም ሳዕሬ እግል ክልኤ ሰብ እጃር ናይ ወሬሕ፣ አሰይድ ሰመረ ዘካርያስ እግል አርበዕ ሰብ እጃር ናይ ወሬሕ፣ አሰይድ ሀብተሚካኤል አርአያ እግል ሰለስ ሰብ እጃር ናይ ወሬሕ፣ አሰይዳ ፍረወይኒ አማንኤል እግል ክልኤ ሰብ እጃር ናይ ክልኤ ወሬሕ፣ አሰይድ ሰመረ ጻድቅ ምስል ጼዋሁ አሰይዳ ኤደን ተስፋልደት እግል ክልኤ ሰብ እጃር ናይ ሰለስ ወሬሕ፣ አሰይድ ዘካርያስ በርሄ እግል ሰለስ ሰብ እጃር ናይ ክልኤ ወሬሕ፣ ዓይለት መርሑም በርሄ ገብረስላሴ እግል ሐምስ ሰብ እጃር ናይ ክልኤ ወሬሕ፣ ስካን ለንደን አሰይድ ወልደኪዳን ኪዳኔ ምስል ጼዋሁ አሰይደ ፍረወይኒ ዑቅቢት እግል ሰለስ ሰብ እጃር ናይ ክልኤ ወሬሕ፣ ዓይለት መርሑም ሰለሙን ዐንደ ሃይማኖት እግል ክልኤ ሰብ እጃር ናይ ክልኤ ወሬሕ፣ እተ ክምሰልሁመ ስሙ እግል ትሸረሕ ለኢሐዘ መዋጥን እግል ሰለስ ሰብ እጃር ናይ ወሬሕ ክራይ ጠለቀዎም። እት እዳረት ደዋይሕ ዑና ጉዶሜ ቀሽ ደሳለ አርአያ እግል ኦሮት በዐል እጃር ናይ ወሬሕ፣ ዓይለት ሀይለ ዘወልዲ እግል ሐምስ ሰብ እጃር ናይ ክልኤ ወሬሕ፣ ዓይለት ሙሉጌታ ተስፈማርያም እግል ሰለስ ሰብ እጃር ናይ ክልኤ ወሬሕ፣ ዓይለት መስፍን ካሕሳይ እግል ሰለስ ሰብ እጃር ናይ ወሬሕ፣ አሰይድ እስቲፋኖስ ተስፋዝጊ እግል ክልኤ ሰብ እጃር ናይ ወሬሕ፣ አሰይዳ ግደይ ተስፋዝጊ እግል ሐምስ ሰብ እጃር ናይ ክልኤ ወሬሕ፣ አሰይድ ግርማይ ክፍሉ እግል ሐምስ ሰብ እጃር ናይ ክልኤ ወሬሕ፣ አሰይድ ግርማይ እስቲፋኖስ እግል ክልኤ ሰብ እጃር ናይ ወሬሕ፣ አሰይዳ አበባ መስፍን እግል ኦሮት በዐል እጃር ናይ ክልኤ ወሬሕ፣ አሰይዳ ፍረወይኒ ዐንደመስቀል እግል ሰለስ ሰብ እጃር ናይ ክልኤ ወሬሕ፣ አሰይድ ተክአ ተስፋዝጊ እግል ኦሮት በዐል እጃር ናይ ክልኤ ወሬሕ፣ አሰይድ ሞባእ ፋኑስ እግል ኦሮት በዐል እጃር ናይ ወሬሕ፣ አሰይድ ሰመረ መሓሪ እግል ኦሮት በዐል እጃር ናይ ክልኤ ወሬሕ፣ ዓይለት አብርያኖስ ገብረክርስቶስ እግል ኦሮት በዐል እጃር ናይ ክልኤ ወሬሕ ክራይ መሐከዎም። እት ብሪጣንያ ለነብሮ መዋጥኒን ህዬ፣ አሰይድ መኮነን አባይ ዲብ ወክድ እባ እግል ሐቲ ዓይለት ናይ ክልኤ ወሬሕ፣ ስማ እግል ትሸረሕ ለኢሐዜት መዋጥነት ዲብ ዳዕሮ ቃውሎስ ዲብ ህሌት ቤታ እግላ ነብሮ ናይ ክልኤ ወሬሕ፣ ተለንቴ አብርሃ ገብረየሱስ ምስል ዓይለቱ ዲብ ፓራዲዞ እግል ሐቲ ዓይለት ወሐቲ መአሰሰት ናይ ሰለስ ወሬሕ፣ ልችያ ወልደዮሃንስ ዲብ ጎዳይፍ እግላ ህሌት መአሰሰት ለአጀረ ናይ አርበዕ ወሬሕ፣ አሰይድ ግርማይ ገብረገርጊሽ ዲብ መርሐኖ እግል ክልኤ ዓይለት ናይ ሰለስ ወሬሕ፣ እግል ሳልሳይት በዐል እጃር ህዬ አስክ ዲብ እድንየ ህሌት፣ አሰይድ መሓሪ ጌጡ ምስል ጼዋሁ አብርሃጼን ጎንጬ እግል ሐቲ ዓይለት ናይ ስስ ወሬሕ፣ ስሙ እግል ትሸረሕ ለኢሐዛ ዲብ ድርኮ እግል ክልኤ ሰብ እጃር ናይ ክልኤ ወሬሕ፣ ስሙ እግል ትሸረሕ ለኢሐዛ ዲብ ድርኮ እግል ክልኤ ሰብ እጃር ናይ ክልኤ ወሬሕ ክራይ አብያት ጠልውቆም እት ህለው፣ አሰይዳ ኤልሳ እስቲፋኖስ ምስል ወላታ ሊሊ ገረዝግሄር ህዬ፣ ዲብ ድባርዋ ለህሌት ቤተን ውዛረት ዓፍየት መደት ሐተ ሰነት እግል ትትናፈዕ እባ ቀረረያ። ሓይሳም ሙተቅብለትና አክባር ቀበት ዐድ ዲብል እንደ አትማምነ፣ አዜ ለእቱ ነዐዴኩም አክባር ካርጅ ቱ። ምን አክባር ካርጅ፣ አምሪከ ወታይዋን። አምሪከ ወጀዚረት ታይዋን እትፋቅየት ዐስከርየት ሐዳስ ክምሰል ፈረመያ ዔማታት አክባር ሻርሐ ሀለያ። እብ አሳስ ለእትፋቅየት አምሪከ እግለ ጀዚረት 610 ሚልዮን ዶላር ለዐውሉ ሚሳይል ጥዉር እግል ተአዝበ እተ ክምሰልቱ ተአመረ። አምሪከ ለእትፋቅየት ሐዳስ እንደ ትወሰከ እተ፣ ምስል ጀዚረት ታይዋን ሰብዕ ዶል እትፋቅየት ዝበ አስለሐት ክምሰል ፈርመት ተቃሪር ለሐብር። ለእትፋቅያት መቅደረት ዐስከርየት ጀዚረት ታይዋን እግል ልትደቀብ ሌጠ እንዴ ኢገብእ፣ መሳልሕ አምሪከ ዲብ ቃረት ኤስያ እግል አድመኖት አህምየት ክምሰልባ ምን ቅሩብ ለደልዋ ሙተቅብለ ሸርሖ ህለው። እሊ ክእነ ዲብ እንቱ፣ ለእትፋቅያት ትትቃወም ለጸንሐት ቻይና፣ እለ እትፋቅየት ሐዳስ ዝበ አስለሐት እግል ትትቃወመ ክምሰል ቀድርመ ወግም ህላ። አምሪከ ምስል ጀዚረት ታይዋን ትወድዩ ለህሌት እትፋቅያት ዐስከርየት ምን ኪደት ስያደት እንደ ፈንቴት ክምሰል ኢትርእዩ ቻይና ትሸከ ጸንሐት ተ። ኢራን እት አላት ኒክሌስ ሳድፍ ለጣንሐት ብቆት ነድ እዴ ቅዋት ካርጅ ክምሰል ዐለት እቱ ወመርባተ እግል ተቅስን ምስዳር ክምሰል ነሰእ ሐዘረት ከሌት። እንደ አባደርካ ለልትሀደግ እቡ ምንመ ኢኮን፣ ለዛህረት ጀሀት ካርጅ ለሀንደሰዉ እግል ልግባእ ክምሰል ቀድር ሀይአት አምን ኢራን ለሐብሮ ህለው። እባ ብቆት እስክ አዜ እት ዐደ ለጀሬት ከሳር ምንመ አለቡ፣ ዲብ ማላ ላኪን ከሳር ክምሰል ጀሬት ተቃሪር ለሐብር። ምስል ኢራን ዲብ አከይ መቅርሕ ለህሌት እስራኤል፣ ለቀድየት እዲሃ እግል ተህሌ እተ ክምሰል ቀድር ዔማታት መአሰሳት እስትኽባራት ምግባይ ምፍጋር ጸሓይ ሸርሖ ለጸንሐም ቶም። ለብቆት ተሕቂቃት ገብእ እተ ክም ህላ ውዛረት ካርጅየት ኢራን አትአመረት። ዲብ ሐልፈያ 24 ሰዓት ዲብ አምሪከ፣ ህንድ፣ ሜክሲኮ ወግብለት አፍሪቅያ ለትወቀለ ቅያስ ሐማይም ሐዳይስ ናይ ኮሮና ቫይረስ ክምሰል ሰጀለ ተቃሪር ዓፍየት ለሐብር። እብ አሳስለ ተቅሪር፣ ዲብ አምሪከ ዝያድ 61 አልፍ፣ ህንድ 25 አልፍ፣ ሜክሲኮ ሐድ 7300፣ ዲብ ግብለት አፍሪቅያ ህዬ ዝያድ 13 አልፍ ሐማይም ሐዳይስ ሰጀለው። እሊ ዕልብ እሊ፣ ዲበ ድወል እስክ እለ፣ ዲብ ሐቴ አምዕል ለሰጀለ ለትወቀለ ቅያስ ሐማይም ሐዳይስ ክምሰልቱ ልትሸረሕ ሀላ። ምስል እሊ፣ ዲበ ሐልፈ 24 ሰዓት ዓም ብዝሐ ለሐሙ አምሪከ ዝያድ 3.2 ሚልዮን፣ ህንድ ሐድ 800 አልፍ፣ ሜክሲኮ ዝያድ 282 አልፍ፣ ግብለት አፍሪቅያ ህዬ ዝያድ 238 አልፍ ባጽሕ ሀላ። እብሊ ቅያስ እሊ ለደንገጸያ ድወል እብ ዓመት መጃላት ሲያሐት እግል አትሐሶስያ ሕዱደን እግል ቤጽሐት ፋትሐት ለህለያ ድወል ናይ አውሮጳ ህዬ እብ ፍንቲት ምነ ገሽለት ኮሮና ቫይረስ ተሰሕብብ እተን ለህሌት ድወል ለመጽኦ ሙሳፍሪን ለትከርዕ ምስዳር ነስአ ህለያ። እብ አሳስ እሊ ሕኩመት ኢጣልያ ማሌ 9 ጁላይ ዲብ አፍገረቱ ሸሬሕ፣ ምን 13 ደውለት ለመጽኦ ሙሳፍሪን ዲብ ዐዳ እግል ኢልእተው ለመንዕ መምሬሕ ሐዲስ እፍግርት ህሌት። እብ አሳስለ መምሬሕ ምን አርሜንያ፣ ባሕሬን፣ ባንግላዴሽ፣ ብራዚል፣ ቦዝንያ ወሄርዞጎቪና፣ ቺሌ፣ ኩዌት፣ ቅብለት መቀዶንያ፣ ሞልዶቫ፣ ዖማን፣ ፓናማ፣ ፔሩ ወጅምሁርየት ዶሚኒካ ለመጽኦ ሙሳፍሪን ዲብ ኢጣልያ እግል ኢልእተው ለከሬዕ ቱ። ውዛረት ዓፍየት ኢጣልያ ዲብ ሀበቱ ሸሬሕ፣ እትለን ድወል እለን ብዝሒ ሐማይም እበ ተአፈርህ ገበይ ለአተላለ ሰበት ሀላ፣ ካልኣይት ገሽለት እግል ትትከረዕ ምስለ ምስዳር ክምሰል ነስአት አትአመረት። ሕኩመት ዮናን ህዬ፣ እግል ራቀቦት ገሽለት ኮሮና ቫይረስ ለፈግረ መምሬሕ ለትከይድ ክምሰል ሀላ እንዴ ሐበረት፣ መሻክሉ እግል ልትሀወን ካፍፍ ለዐለ መነዕ ሐረካት ምነ ትመጽእ ህሌት ሳምን እግል ተአስብቱ ክምሰል ቀድር ሕዝርት ህሌት። እብ ደረጀት ዐለም፣ ዓም ብዝሔ ለእብ ኮሮና ቫይረስ ለሐመው 12.4 ሚልዮን ለመተው ህዬ፣ ዝያድ 558 አልፍ ባጽሕ ሀላ። ከገድም ሓይሳም ሙተቅብላትና፣ መታብዐትኩም ዲብ ነሐምድ ለእግል ዮም እድልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ ወደሐን መዮ።